ຊ່ອຍກັນຄົນລະເລັກລະໜ້ອຍ ພໍໄດ້ນີ້ແຫຼະ. ຄືເຈົ້າຕອນນີ້ອາຍຸຈັກປີແທ້ລະ? 18. 18. ອີນາງນັ້ນນີ້ບໍ່ຮູ້ ແມ່ກໍບໍ່ໄດ້ແຕ້ມຈົດໄວ້ເລີຍບໍ່ລະ ວ່າເກີດປີໃດປີຫຍັງຊີ້? ພໍ່ກັບແມ່ກໍບໍ່ໄດ້ຫຍັງໄວ້ເລີຍ. ບໍ່ຮູ້ໃຜ. ໝາຍຄວາມວ່າວັນກົກວັນເກີດນີ້ບໍ່ໄດ້ຮູ້ຈັກນຳເຂົາເລີຍເດ້ເນາະ? ເກີດມື້ໃດວັນຫຍັງນີ້ບໍ່ຮູ້ເລີຍບໍ່? ເອົາ ແບບວ່າຄືບັກຫຼ້ານີ້ໄດ້ຮຽນໜັງສື ໄດ້ຮຽນຮອດ ມໍໃດ ປໍໃດຊະ? ມໍໜຶ່ງ. ໄດ້ຮອດມໍໜຶ່ງ. ໂດຍ. ໄປຮຽນຢູ່ບ້ານດົງນີ້ເນາະ. ໂດຍ. ແຕ່ວ່າທາງອີນາງນັ້ນ ໂຮງຮຽນບໍ່ມີບ້ານໂຕ. ບໍ່ມີ. ໂຮງຮຽນບໍ່ມີ ພີ່ນ້ອງ ໃນບ້ານນ້ອງເພິ່ນ ເພາະມັນຍັງຢູ່ຊົນນະບົດແຮງ. ເອົ້າ ໄດ້ຫຍັງກິນເຂົ້າມື້ນີ້? ກິນໜໍ່ໄມ້. ກິນໜໍ່ໄມ້. ໄຂ່. ກິນໜໍ່ໄມ້ກັບໄຂ່ນີ້ແຫຼະເນາະ. ໂດຍ. ເອົາ ຄືແບບວ່າ ອັນ ໝ່ອງມາເຮັດຢູ່ເຮັດກິນນີ້ ຄືໄປເຮັດຢູ່ພຸ້ນນັ້ນລະເນາະ. ໂດຍ. ຄືລຶກອີ່ຫຼີ. ໂອ້ ກ້າວຜິດຊີວິດປ່ຽນພຸ້ນເດ້ພີ່ນ້ອງເອີຍນີ້ນະ. ຂົວນ້ອຍນີ້ກໍໄດ້ເນາະ. ເປີດຄລິບມາພົບມາພໍ້ກັນກັບຊ່ອງລຸງເຮີມ Channel ພີ່ນ້ອງເນາະ ຄືເກົ່າຄືເດີມເດີພີ່ນ້ອງເດີ. ຢູ່ອັນວ່າບ້ານເຮືອນຊານນ້ອງຮັງ ກະຕູບນ້ອຍເພິ່ນແຄມໜອງນີ້ແຫຼະພີ່ນ້ອງເອີຍ. ທາງລຸງກະບໍ່ໄດ້ກັບບ້ານກັບຊ່ອງນຳໝູ່ດອກພີ່ນ້ອງ ເພາະວ່າທັງນີ້ທັງນັ້ນເຮົາກໍວ່າຊິເຂົ້າໄປຫາສາວມອນແດ່. ໃຈໜຶ່ງກໍຢາກກັບ ໃຈໜຶ່ງກໍບໍ່ຢາກກັບພີ່ນ້ອງເອີຍ. ມາບັດນີ້ຂອງຫຼິ້ນຫຼາຍແທ້ເຮີ້ຍ. ໂອ້ ໂດຍ ສະບາຍດີ. ໂດຍ ປາດໂທ້ ຝົນກໍຄືເຮັດໃສ່ແທ້ເນາະ ຝົນນີ້ເນາະ. ອາດຊິມາອີກແຫຼະ. ຄັນຕົກນີ້ປຽກຢູ່ບໍ່ນ້ອງ ປຽກບໍ່? ບໍ່ ມີໄຟພັດແລ້ວ. ມີໄຟວັດແລ້ວບໍ່ປຽກປານໃດ. ໂດຍ. ເຮີ້ຍ ຄືບໍ່ໃສ່ເສື້ອແຂນຍາວລະເຮີ້ຍ? ບໍ່ລະ ເຈົ້າຄືບໍ່ໃສ່ເສື້ອແຂນຍາວ? ໜາວເດ້ເຮີ້ຍ ບໍ່ໄຫວເດ້ເຮີ້ຍເນາະ. ປາ ຂອງຫຼິ້ນຫຼາຍແທ້ເນາະ. ເອົາ ນ້ຳໃຊ້ນ້ຳສອຍ ຕູ້ເອົານ້ຳໃສ່ນາງ ນ້ຳໃຊ້ນະ. ນ້ຳກິນນະ? ບໍ່ ນ້ຳໃຊ້ ນ້ຳລ້າງຖ້ວຍລ້າງບ່ວງອີ່ຫຍັງຊີ້ນະ. ເອົານ້ຳໜອງນີ້ບໍ່? ບໍ່. ໄປເອົາໃສຊະ? ກະເທື່ອກໍມີນ້ຳຝົນ ເອົານ້ຳຝົນ. ອໍ ຄັນວ່າມີນ້ຳຝົນ ເຮົາກໍເອົານ້ຳຝົນນັ້ນວ່າລ້າງເນາະ. ໂດຍ. ຄັນວ່າບໍ່ມີນ້ຳຝົນກໍຕ້ອງໄປຕັກເອົາຢູ່ ໂດຍ. ຫ້ວຍ. ອໍ ປາພຸ້ນນະ ມັນຂຶ້ນມາພຸ້ນນະພີ່ນ້ອງເອີຍ. ເພິ່ນປ່ອຍແມ່ນບໍ່ນ້ອງນະ ປານີ້ບໍ່? ໂດຍ. ຕຶກນີ້ບໍ່ໄດ້ມັນບໍ່ ຫຼືວ່າແນວໃດ? ຄັນຕຶກນີ້ໄດ້ຢູ່ບໍ່? ໄດ້. ພຸ້ນນະ ມັນຂຶ້ນ ປານິນບໍ່ນ້ອງ ຫຼືວ່າປາອີ່ຫຍັງ? ປານິນບໍ່? ປາປາກ. ປາປາກ ປາກິນຫຍ້າ ປານີ້ແຫຼະເນາະ. ໂດຍ. ຮອດໜ້າແລ້ງມັນບົກບໍ່? ເດືອນ 4 ເດືອນ 5 ບົກບໍ່? ບໍ່. ບໍ່ບົກ. ໂດຍ. ເລິກແຕ່ບໍ່ເຮີ້ຍ? ພຽງແອວ. ພຽງແອວ. ໂດຍ. ອໍ ຍັງທຳມະດາ ຄິດວ່າມັນເປັນຕາເດິກແທ້. ອັນ ສົມມຸດວ່າຮອດຍາມນ້ຳຖ້ວມນີ້ ຂຶ້ນບິດໄປເລີຍ. ໂດຍ. ອັນ ສົມມຸດວ່າໜ້າແລ້ງ ຊ່ວງເດືອນ 4 ເດືອນ 5 ນີ້ ນ້ຳປະມານໃດ? ນ້ຳ ພຽງຂາພຽງຫຍັງນີ້ແຫຼະເນາະ. ພຽງຂາ. ອໍ ໂອ້ຍ ພຸ້ນ ປ້າ ມັນຂຶ້ນພີ່ນ້ອງເອີຍ ເປັນຈຸ້ມເປັນຈຸ້ມຢູ່. ອັນນີ້ຄືປາປ່ອຍແມ່ນບໍ່ລະ? ໂດຍ. ປ່ອຍແລ້ວກໍບໍ່ໄດ້ເອົາຫຍັງເກືອມັນບໍ່? ປ່ອຍແບບທຳມະຊາດນີ້ບໍ່? ໂດຍ. ເກືອຢູ່ ເອົາຮຳເກືອ. ເອົາຮຳເອົາຫຍັງເກືອຊີ້ເນາະ. ໂດຍ. ໂດຍ ພີ່ນ້ອງເອີຍ ໃຜໄປຫາໜໍ່ໄມ້ມື້ນີ້? ເມຍ. ໂຕໄປຫາໜໍ່ໄມ້ບໍ່? ໂດຍ. ໄປຫາຢູ່ໃສເຮີ້ຍ? ຢູ່ພຸ້ນ ຢູ່ປ່າ. ຍັງມີຢູ່ເນາະ ຍາມນີ້ກໍເນາະ. ພໍໄດ້ກິນເນາະ. ໂດຍ. ເອົາ ພີ່ນ້ອງເນາະ ເລື່ອງທີ່ດິນດອນຕອນຫຍ້ານີ້ ຄືສະຫຼຸບແລ້ວນີ້ ທາງບ່າວຊຽງເພິ່ນວ່າແນວໃດນີ້ລະ? ກະໄປເບິ່ງຢູ່ ແຕ່ວ່າພໍ່ລາວ ພໍ່ຜູ້ເຈົ້າຂອງດິນຍັງບໍ່ເມືອ. ຍັງບໍ່ທັນໄດ້ມາ? ໂດຍ. ອໍ ເວົ້າງ່າຍວ່າໄປຊອກຫາຢູ່ ແຕ່ວ່າເຈົ້າຂອງດິນນະ ເພິ່ນຍັງບໍ່ໄດ້ກັບມາແຕ່ໄປເຮັດວຽກ. ກັບມາແຕ່ງານດີ. ອໍ ກັບມາແຕ່ເຮືອນດີ. ໂດຍ. ອໍ ສົມມຸດວ່າມັນບໍ່ໄດ້ຢູ່ໃນບ້ານນີ້ ຄືບ້ານອັນສະກີຊິບໍ່ໄປແມ່ນບໍ່ລະ? ໂດຍ ບໍ່. ມັນບໍ່ແມ່ນບ້ານເຮົາ. ໂດຍ. ບໍ່ຢາກໄປຢູ່ບ້ານອື່ນ. ໂດຍ. ມັນບໍ່ຕິໃຜເດ້ພີ່ນ້ອງເອີຍເນາະ ເພາະວ່າເມຍກໍບໍ່ໄດ້ຢູ່ບ້ານນັ້ນ ຜົວກໍບໍ່ໄດ້ຢູ່ບ້ານນັ້ນ ຊິໃຫ້ເຮົາໄປມັນກໍບໍ່ຄືເນາະ. ໂດຍ ມັນບໍ່ມີອ້າຍນ້ອງ. ມັນເວົ້າງ່າຍໆກໍຄືພີ່ນ້ອງເຮົາບໍ່ໄດ້ຢູ່ໃນຫັ້ນນະ ພີ່ນ້ອງເອີຍ ເວົ້າງ່າຍຊະ. ແຕ່ຢູ່ໃນບ້ານນີ້ນະ ມີໃຜຢູ່ບໍ່ ເພິ່ນຢາກເກີນຢາກຂາຍຢາກຫຍັງຊີ້ນັ້ນລະ ມີຢູ່ບໍ່? ຄັບ. ອັນຂ້າງເຮືອນນ້ອງອອນນີ້ ຄືເພິ່ນບໍ່ຂາຍນີ້ເນາະ. ໂດຍ. ເພາະວ່າທາງຜົວຂອງນ້ອງອອນລາວຕິດຄຸກ ພີ່ນ້ອງເອີຍ ຍັງບໍ່ທັນອອກມາ ເມຍກໍບໍ່ມີສິດເນາະ ໜ້າເນາະ. ໂດຍ. ເພິ່ນວ່າຊິໄປເອົາຢູ່ເທິງຝັ່ງໂຮງຮຽນພຸ້ນກະ ມັນຢູ່ບໍ່ໄດ້ພີ່ນ້ອງເອີຍ ໃຜຢູ່ໃຜກໍຕາຍ ໃຜຢູ່ກໍບໍ່ຍັງ. ໂດຍ. ບໍ່ກ້າຢູ່ເດ້ເນາະ. ໂດຍ. ໃຫ້ຊື່ກໍບໍ່ເອົາບໍ່ຢູ່ຫັ້ນ? ບໍ່. ເພິ່ນວ່າໄປ ອັນວ່າເບິ່ງທີ່ດິນຢູ່ປ່າກ້ວຍຫັ້ນກະ ເພິ່ນເວົ້າຕັ້ງ 50 ລ້ານພຸ້ນພີ່ນ້ອງ ປາດໂທ້ ຈັກຊິວ່າແນວໃດ. ແຕ່ເກົ່າດິນບ້ານເຈົ້າກໍແພງປານນີ້ບໍ່ລະ? ແຕ່ເກົ່າບໍ່ແພງ ຂາຍມີແຕ່ 3-4 ລ້ານ. 3-4 ລ້ານ 4-5 ລ້ານເນາະ. ໂດຍ. ຄ່າມັນແພງນີ້ ຄ່າທາງຊຸມລຸງເຂົາມາຊ່ວຍເຫຼືອນີ້ວ່າມັນຈັ່ງແພງຂຶ້ນລະ. ໂດຍ. ແຕ່ກີ້ນະເຂົາເຈົ້າຂາຍໃຫ້ກັນເອງນີ້ 3-4 ລ້ານ 4-5 ລ້ານເນາະລະເນາະ. ຊຸມື້ນີ້ລໍ້ໄປເທື່ອລະ 20 ລ້ານ 30 ລ້ານເນາະ. ໂດຍ. ແຕ່ກີ້ຫັ້ນແພງສຸດອັນ 10 ປາຍລ້ານ. 10 ປາຍລ້ານນີ້ຄືກວ້າງເຕີບແລ້ວເນາະ. ໂດຍ ແພງສຸດ. ອັນນີ້ນີ້ ຂະໜາດວ່າດິນບໍ່ໄດ້ງາມເລີຍເດ້ພີ່ນ້ອງເອີຍ ດິນແບບຄ້ອຍອຽງ ກະບໍ່ໄດ້ຖືວ່າງາມຫັ້ນນະ ແບບເພິ່ນເວົ້າ 50 ລ້ານ. ເທົ່າໃດ ກວ້າງເທົ່າໃດນະຫຳ? 20 ຄູນ 25 ໃຊ່ບໍ່? 20 ຄູນ 25 50 ລ້ານ ເຫັນປະໂທ້ ຄັນໜ້າທາງກໍບໍ່ວ່າດອກ ພີ່ນ້ອງເອີຍ ໜ້າທາງກໍຈະໄຄນະ. ຈັກຊິເຮັດແນວໃດເນາະ ທາງເນາະ ໂຕຊິໄດ້ດິນຢູ່ນຳເຂົາ ອັນວ່ານີ້ນີ້ ເຂົາເພິ່ນວ່າ ໄດ້ຍິນວ່າສຽງວ່າ ຄັນສົມມຸດວ່າມັນບໍ່ມີທາງອອກກະ ອາດຈະໃຫ້ອັນວ່າມາປຸກເຮືອນໃຫ້ນ້ອງເພິ່ນຢູ່ໝ່ອງເຮືອນອ້າຍລາວນີ້ ບັດທີນີ້ບັດທາງທີມງານວ່າມັນບໍ່ໂອເຄປານໃດພີ່ນ້ອງເອີຍ ມັນບໍ່ໂອເຄຕົງທີ່ວ່າເຮືອນລາວກະປຸກກ່ອນໜ້ານີ້ຢູ່ແລ້ວ ດຽວມັນຊິມີປາກສຽງກັນຫັ້ນນະ ບາງເທື່ອເຮົາກໍຍັງບໍ່ຮູ້ກັນ ຄືວ່າລູກເມຍລາວກັບມາໄດ້ຊະບັດນີ້ ລາວກັບຢູ່ບໍ່ ຄິດວ່າພີ່ນາງໂຕ? ຈັກແຫຼະ ຢ້ານບໍ່ກັບ. ຢ້ານບໍ່ກັບແລ້ວ ລູກກໍຍັງປະ. ໂດຍ ໂດຍ ໃບນ້ຳຕານເພິ່ນສີກລຽບຮ້ອຍແລ້ວບໍ່ຫຳ? ໂດຍ. ສີກແລ້ວ. ໂດຍ ສີກ. ຄືສີກຂາດແລ້ວເນາະ. ໂດຍ ປະຮ້າງກັນລຽບຮ້ອຍແລ້ວ. ໂດຍ. ບໍ່ວ່າດິນເຮືອນແມ່ນ້ອງນີ້ກະພີ່ນ້ອງເອີຍ ຫຍັບມານີ້ ມານີ້ ມານີ້ ແລ້ວກໍຮອດແຕ່ຊ່ຳນີ້ເນາະຫຼະເນາະ. ໂດຍ. ໂຄ້ງອອກໄປນີ້ ທາງອັນວ່າເຮືອນຫຼັງນັ້ນພຸ້ນຫຼາຍຢູ່ ປ່າກົງປ່າກ້ວຍພຸ້ນ ທາງພຸ້ນເວລານ້ຳຖ້ວມກໍຖ້ວມຄືກັນບໍ່? ຖ້ວມຄືກັນ. ເວລາປີໃດນ້ຳມັນວ່າເຊໂປນໜູນຄັກໆນີ້ກະຮອດທາງດຳພຸ້ນແຫຼະເນາະ. ໂດຍ. ແຖວເຮືອນນ້ອງໜ້ານ້ອຍຫຍັງຊີ້ນີ້ຖ້ວມໝົດເລີຍເນາະ. ໂດຍ ຖ້ວມ. ມັນແບບວ່າຫຼາຍປີບໍ່ຫຼາຍຈຶ່ງຖ້ວມເທື່ອໜຶ່ງ ຫຼືວ່າຖ້ວມທຸກປີ? ແບບ ມັນຕ່າງແດ່ ປີລະເທື່ອ. ອໍ ປີລະຄັ້ງ. ໂດຍ. ຕອນແລກລຸງຄິດວ່າມັນຢູ່ພີ້ ມັນຢູ່ສູງພີ່ນ້ອງ ຢູ່ພູຢູ່ຫຍັງນີ້ ຄິດວ່າມັນຊິບໍ່ມີນ້ຳຖ້ວມ ທີ່ຈິງແລ້ວມັນບໍ່ແມ່ນເດ້. ເຊໂປນຈາກນີ້ໄປນີ້ໄກແຕ່ບໍ່ລະ ເຊນີ້? ເຊຂົວນະ. ເຊຂົວນະ ກໍບໍ່ໄກປານໃດ. ແຖວນີ້ບໍ່ໄດ້ໄກນີ້ເນາະ. ໂດຍ. ນ້ຳທະເລມັນຂຶ້ນມາແບບນີ້ ມັນແຍ່ຂຶ້ນມາ ໂດຍ ເວລາມັນໄຫຼບໍ່ທັນຊີ້ເນາະ. ໂດຍ. ເອົາຮັງ ບ້ານໂຕນີ້ ຢູ່ບ້ານພໍ່ແມ່ໂຕນີ້ ສ່ວນຫຼາຍເຮັດຫຍັງນາງ? ເຮັດໄຮ່ເຮັດນາ? ໂດຍ ເຮັດໄຮ່. ເຮັດໄຮ່ ເຮັດໄຮ່ເຂົ້ານີ້ເນາະ ເຮີ້ຍເນາະ. ໂດຍ. ນາບໍ່ໄດ້ມີບໍ່ເນາະ? ບໍ່ມີ. ຄືເຮັດໄຮ່ເຂົ້າ ອັນວ່າປູກເຂົ້າໄຮ່ນີ້ແຫຼະເນາະ. ໂດຍ. ເບິດນັ້ນກໍເຮັດມັນ. ໂດຍ. ປີໜຶ່ງພໍກິນບໍ່ເຮີ້ຍ? ປີໜຶ່ງພໍບໍ່ ພໍກິນຢູ່ບໍ່ ກຸ້ມກິນບໍ່? ກໍພໍ. ເຮົາເຮັດຫຼາຍກໍພໍເນາະ. ໂດຍ. ວ່າງ່າຍວ່າປີໃດທີ່ຝົນດີແດ່ກໍພໍກຸ້ມກິນ. ໂດຍ. ໂດຍ ແຕ່ວ່າບ້ານນ້ອງເພິ່ນຂຶ້ນຍາກໄປຍາກລົງຍາກເດ້ພີ່ນ້ອງເອີຍ ລຶກອີ່ຫຼີເດ້ບ້ານລາວ. ທາງໄປບ້ານຄົນກໍຄືທາງໄປປ່ານີ້. ເຈົ້າກໍເກັ່ງເນາະ ເຈົ້າກໍເນາະ. ໂດຍ. ເຈົ້າເກັ່ງນະ ເຈົ້າໄປຫຼິ້ນຜູ້ສາວຮອດພຸ້ນ. ຕັ້ງໃຈໄປຫຼິ້ນເລີຍບໍ່ລະ ກ່ອນຊິພໍ້ນ້ອງເພິ່ນນີ້ນະ? ຕັ້ງໃຈຊິເອົາ ຕັ້ງໃຈຢາກໄດ້. ເວົ້າງ່າຍວ່າ ຕອນເປັນຜູ້ບ່າວນະ ຄືຜູ້ສາວແຖວນີ້ບໍ່ມີບໍ່ ຫຼືວ່າແນວໃດ? ຄືໄປຫຼິ້ນພຸ້ນ ຫຼືວ່າໄປເຮັດວຽກເຮັດຫຍັງບໍ່ ຫຼືວ່າໄປຫຼິ້ນຊື່ໆ? ໄປຫຼິ້ນ. ຜູ້ສາວແຖວນີ້ກໍມີ ແຕ່ວ່າມັນກໍບໍ່ຢາກນຳ. ບໍ່ຢາກ ບໍ່ຢາກໄດ້. ໂດຍ. ບໍ່ຢາກຄຸຍ. ຫາແບບທຸກນຳກັນ ແບບເຂົາກໍທຸກ ເຮົາກໍທຸກ ຫາແບບນັ້ນ ແບບຄ່າດອງກໍມັນແບບເອົາລົງໆແດ່. ອໍ ຄືຄ່າດອງ ສົມມຸດວ່າເຮົາໄດ້ເມຍບໍ່ມີປານໃດ ກະຄ່າດອງກະບໍ່ແພງປານໃດ. ເວົ້າງ່າຍກໍຄືຄັນເອົາແຖວນີ້ນະ ຄ່າດອງມັນແພງ. ໂດຍ. ສົມມຸດວ່າເຮົາໄປຫຼິ້ນຜູ້ສາວແຖວນີ້ນະ ຄ່າດອງກໍສູງເນາະ. ໂດຍ. ຄືໄປນີ້ໄປກາງຄືນບໍ່ລະ? ໄປກາງຄືນບໍ່? ໂດຍ ໄປກາງຄືນ ຫົວແລງແລ້ວກໍໄປເລີຍ. ໄປແລ້ວຕອນເຊົ້ານີ້ກັບມາ ມາຕອນເຊົ້າຫຼືມາຕອນແລງ? ເທື່ອກໍມາເມືອຄ່ຳເລີຍ. ບໍ່ຢ້ານບໍ່ ໄກປານນັ້ນນະ? ກະອົດເອົາລະ ຢ້ານ. ໄປເທື່ອຈັກຄົນລະ? ໄປເທື່ອຈັກຄົນ? ຄົນດຽວ. ຄົນດຽວເຈົ້ານີ້? ໂດຍ. ເອົາໄປພໍ້ກັນແນວໃດ? ລຸງຂໍອະນຸຍາດຖາມ ໄປພໍ້ກັນແນວໃດ? ແບບວ່າໂທລະສັບກໍບໍ່ໄດ້ມີ ຫຍັງກໍບໍ່ໄດ້ມີຊີ້ນະ ຫຼືວ່າມາພໍ້ກັນຢູ່ບ້ານດົງບໍ່ ຫຼືວ່າມາພໍ້ກັນຢູ່ໃສ? ບໍ່ ແບບເຮົາໄປຫຼິ້ນແບບກະຖາມວ່າ ແບບແຕ່ກີ້ຫັ້ນໄປຊື້ໝູ ເຫັນແບບ ເຫັນແລ້ວມັກເລີຍ. ໂດຍ. ອໍ ຈຸດຕົ້ນກຳເນີດຊິພໍ້ກັບນ້ອງຮັງນີ້ ຄືໄປຊື້ໝູ. ໂດຍ. ໄປເລາະຊື້ໝູແລ້ວ ບັດນີ້ໄປຊື້ໝູແລ້ວ ເຫັນຜູ້ສາວສ່ຳນ້ອຍ. ໂດຍ. ເຫັນແລ້ວຖືກຕາ. ໂດຍ. ເຫັນແລ້ວຖືກຕາແລ້ວ ບັດນີ້ແຫຼະ ກໍເລີຍຖາມວ່າເຮືອນເພິ່ນຢູ່ໃສ? ໂດຍ. ແລ້ວກໍໃຈກ້າໄປຍ່າງໄປຫາເລີຍບໍ່ ຫຼືວ່າແນວໃດເຮີ້ຍ? ກະໄປຫຼິ້ນເລີຍ. ອັນທີ່ພໍ້ກັນນີ້ບໍ່ໄດ້ແມ່ນພໍ້ທາງໂທລະສັບ ບໍ່ໄດ້ພໍ້ທາງຫຍັງໆເນາະ. ໂດຍ. ຄືໄປຊື້ໝູຕອນນັ້ນນັ້ນ. ໂດຍ. ໄປຊື້ໝູແລ້ວໄປອັນວ່າເຫັນນ້ອງເພິ່ນ. ໂດຍ. ຄືເຈົ້ານີ້ເຫັນເມຍເຈົ້າແລ້ວ ເຫັນແລ້ວມັກ. ໂດຍ. ອໍ ມັກແລ້ວໄດ້ຄຸຍກັນເລີຍບໍ່ ຫຼືວ່າແນວໃດ ຫຼືວ່າ ມັກແລ້ວກະ ມັກກະເວົ້າກັນ. ເວົ້າແບບຄູ່ມື້ ຄູ່ມື້ແບບເຂົາກໍມັກແລ້ວກໍບອກພໍ່ແມ່. ອັນນັ້ນຈະເວົ້າເຖິງວ່າ ຕອນທີ່ເຈົ້າໄປຊື້ໝູນີ້ ຢູ່ຈັກຄືນ ຢູ່ຈັກມື້ ອັນວ່າໄປຊື້ໝູໄດ້ ແຕ່ພໍ່ນ້ອງເພິ່ນ ແບບມາຕອນທ່ຽງ ມາແລ້ວກໍເມືອ ໄປແລ້ວກໍເມືອ. ອໍ ຄືໄປຕອນເຊົ້າມາຕອນທ່ຽງ. ໂດຍ. ເຫັນແລ້ວຕອນແລງກັບໄປຫຼິ້ນໃໝ່ເລີຍ. ໂດຍ. ໃຈເຕີບເດ້ພີ່ນ້ອງເອີຍເນາະ. ອັນທາງຂຶ້ນພູສູງໆນີ້ ເຈົ້າກໍຂີ່ລົດຂຶ້ນໄດ້ບໍ່? ໄດ້ ຍູ້ເອົາ ລຳບາກ. ຍູ້ ຍູ້ຂຶ້ນເລີຍ ເພື່ອໃຈ ເພື່ອຈະໄປຫາເຫັນໜ້າຜູ້ສາວ ຍູ້ເອົາ. ໂດຍ. ຕອນລົງນີ້ ຕອນລົງກໍຍູ້ລົງບໍ່? ລົງກໍເອົາໄມ້ໄປໃສ່ໃນກົງລົດນັ້ນ. ເວລາຢ້ານແບບເບກມັນຕິດ. ໂດຍ ໂດຍ ໂດຍ. ມັນເອົາໄປແບບພູແຮງ. ໂດຍ. ຢ້ານມັນເອົາໄປແບບບໍ່ຢູ່ ເອົາໄມ້ແລ້ວກໍໃສ່ໃນກົງລົດ. ໂດຍ ໂດຍ. ລ້າງລົດ. ມັນຕ້ອງມີວິທີລົງເນາະຫຼ້າເນາະ. ໂດຍ ເພາະວ່າຫຍັງພີ່ນ້ອງເອີຍ ລຸງຂຶ້ນໄປຊື້ໝູ ຕອນນັ້ນກໍຂຶ້ນໄປຊື້ໝູບ້ານອີ່ຫຼ້າເພິ່ນນີ້ແຫຼະ. ຈ້າງເຂົາເອົາຂຶ້ນໃນລົດນະ ຈ້າງເຂົາເອົາຂຶ້ນ ເຂົາເອົາຂຶ້ນນະ ຄືໃຫ້ພວກເຂົາເຈົ້າແກ່ໄມ້ ສະໄໝແຕ່ແກ່ໄມ້ ລູໄມ້ຫຍັງແຕ່ກີ້ ເຂົາເຈົ້າຂີ່ລົດເກັງເນາະ. ໂດຍ ເຂົາເຈົ້າເອົາ ຈ້າງເຂົາເຈົ້າເອົາຂຶ້ນໃຫ້ ລຸງວ່າ ປໍ ແບບສູງແຮງອີ່ຫຼີເດ້ພີ່ນ້ອງ ບໍ່ແມ່ນວ່າຊິວ່າຕ່ຳອັນນີ້ເດ້ ທ່ຽວໄປທ່ຽວມາຢູ່ຫັ້ນເດ້ເນາະຫຼ້າເນາະ. ໂດຍ ວ່າໄງ ບາງຄືນກໍໄປແຕ່ຫົວແດງ ໄປແຕ່ເວັນເນາະ ໄປຮອດພຸ້ນກໍຄ່ຳຢູ່ພຸ້ນພໍດີ. ໂດຍ ຄືໄປຜູ້ດຽວຊິບໍ່ຢ້ານຜູ້ບ່າວທາງບ້ານທາງຫຍັງເຂົາຕີບໍ່ເຮີ້ຍ? ກະບໍ່ຢ້ານ ຄິດວ່າບໍ່ຢ້ານເລີຍ ແບບມັກ. ໂອ້ໂຫ ເວົ້າງ່າຍວ່າ ຖາມນ້ອງເພິ່ນແລ້ວວ່າເພິ່ນບໍ່ມີຜູ້ບ່າວຜູ້ຫຍັງ ເຮົາກໍບໍ່ຢ້ານເນາະ. ແມ່ນ ໄປຄືຢູ່ເຮືອນເພິ່ນແລ້ວກໍແລ້ວ. ໂດຍ ເຄີຍບໍ່ແບບຢູ່ແຈ້ງເລີຍຊີ້ນະ ເຄີຍມີບໍ່? ເຄີຍ. ເຮົາເວົ້າງ່າຍວ່າເຮົາບໍ່ເມືອ. ໂດຍ ເພາະວ່າເຮົາຢ້ານເຮົາຫຍັງຊີ້ກໍບໍ່ເມືອເນາະ. ໂດຍ ຕອນນັ້ນຝົນຕົກ ເຮົາກໍຢູ່ແຈ້ງເລີຍ. ແມ່ລາວອອກໜຶ້ງເຂົ້າ ຖາມວ່າໃຜ? ແມ່ຜູ້ສາວ ແມ່ນ້ອງຮັງອອກມາໜຶ້ງເຂົ້າ. ໂດຍ ໃຜວ່າຕິ? ໂດຍ ໂອ້ ພີ່ນ້ອງເອີຍ ເພື່ອຊິໄດ້ກັນນີ້ບໍ່ແມ່ນເລື່ອງງ່າຍເດ້. ອັນທີ່ຈິງກະຖາມວ່າໄກກັນບໍ່ ມັນກໍຄົນລະເມືອງຫັ້ນແຫຼະ ເວົ້າງ່າຍຊະ ຖ້າເປັນປະເທດໄທນີ້ກໍຄືຄົນລະຈັງຫວັດ ຄົນລະອຳເພີ ແຕ່ວ່າຢູ່ພີ້ມັນການເດີນທາງ ການສັນຈອນມັນລຳບາກເນາະຫຼ້າເນາະ. ໂດຍ ມັນບໍ່ແມ່ນວ່າຊິໄປງ່າຍມາງ່າຍເດ້ພີ່ນ້ອງເອີຍ. ເອົາ ບັດທີນີ້ຄົນຢູ່ບ້ານເຈົ້ານີ້ໄດ້ເມຍ ອັນບ້ານປາໄລ່ນີ້ມີແຕ່ເຈົ້າຜູ້ດຽວນີ້ບໍ່? ໂດຍ ມີແຕ່ຂ້ອຍຜູ້ດຽວ. ແລ້ວບັດທີນີ້ໄປໄຫວ້ໄປຂໍນີ້ ແຕ່ງອັນກັບເມຍນີ້ ຄ່າດອງເທົ່າໃດເຮີ້ຍ? 8 ລ້ານ. 8 ລ້ານ. ກໍຖືວ່າລາຄາບໍ່ສູງ ຍ່ອມເຍົາເນາະ. ໂດຍ ແຕ່ຄົນບ້ານເຈົ້ານີ້ຕ້ອງເອົາເມຍມາເຮືອນເນາະຫຼ້າເນາະ. ໂດຍ ຕ້ອງແຕ່ງເມຍມາເຮືອນ. ມັນເປັນປະເພນີຂອງພີ່ນ້ອງທາງພີ້ ພີ່ນ້ອງເອີຍ. ສ່ວນຫຼາຍນະ ເຂົາເຈົ້າຊິອັນວ່າເອົາເມຍມາຢູ່ນຳ ມາຢູ່ນຳພໍ່ນຳແມ່ນຳປູ່ນຳຍ່ານີ້ແຫຼະ ສ່ວນຫຼາຍກໍໄດ້. ສົມມຸດວ່າຄືຄອບຄົວເຈົ້ານີ້ມີຜູ້ຊາຍຫ້າຄົນຫົກຄົນນີ້ກໍຕ້ອງເອົາເມຍມາເບິດສູ່ຄົນເລີຍບໍ່ລະ? ໂດຍ ເອົາໝົດ. ເອົາມາເບິດພີ້ ເອົາມາຢູ່ພີ້ເບິດເລີຍ. ໂດຍ ແລ້ວກໍແຍກກັນປຸກເຮືອນນ້ອຍ ຫ້ອຍເຮືອນແຂນຢູ່ບາດທີນີ້. ໂດຍ ນະ ເພາະວ່າຢູ່ນຳພໍ່ນຳຫຍັງກັບນຳແມ່ຫຍັງກັບມັນຫຼາຍຄົນ ກໍຕ້ອງແຍກອອກມາຊີ້ນະ ພີ່ນ້ອງເອີຍ. ບິດຍາມຝົນແລ້ວກໍຄືຊິໄຄດອກ ພີ່ນ້ອງເອີຍ ເພາະວ່າທາງອັນວ່າເຮືອນບັກຫຼ້າເພິ່ນນີ້ກໍມຸງກັນໄດ້ແຕ່ແດດກັບລົມ ຝົນກັນບໍ່ໄດ້ ພີ່ນ້ອງເອີຍ ເພາະມັນຮົ່ວ. ເອົາ ພາວະນາໃຫ້ໄດ້ທີ່ໃໝ່ທາງໃໝ່ຊະ ມັນຈັ່ງໄດ້ອັນວ່າປຸກເຮືອນປຸກຊານໃຫ້ມັນແໜ້ນມັນໜາຄືຄົນອື່ນເຂົາເນາະຫຼ້າເນາະ. ໂດຍ ເວົ້າງ່າຍກໍຄືອັນວ່າດິນຍັງບໍ່ໄດ້ ພີ່ນ້ອງເອີຍ. ບ່າວຊຽງເພິ່ນກໍຊອກຫາຢູ່ ອັນທີ່ເພິ່ນໄປຖາມມັນວ່າເຈົ້າຂອງທີ່ອັນເພິ່ນໄປເຮືອນດີນະ ຢູ່ບ້ານໃດລະ? ບ້ານກະລຸກ. ບ້ານກະລຸກ. ໂດຍ ເພິ່ນໄປເຮືອນດີຢູ່ບ້ານກະລຸກພຸ້ນ ເພິ່ນຊິໄດ້ກັບມາເນາະ. ໂດຍ ແຕ່ດິນເພິ່ນນະຢູ່ໃສບັດນີ້ລະ? ດິນລາວໃກ້ເຮືອນ. ໃກ້ເຮືອນນ້ອງອອນນີ້ບໍ່? ບໍ່ ໃກ້ເຮືອນຜູ້ເຈົ້າຂອງຂາຍ. ໂດຍ ໂດຍ ຄັນວ່າໄດ້ແລ້ວກໍຊິໄຄແດ່ພີ່ນ້ອງເນາະ ເພາະວ່າເຮົາກໍຊິໄດ້ໃຫ້ນ້ອງເພິ່ນໄປເກັບໄປກວດໄປມ້ຽນໄປຖາງໃຫ້ມັນແລ້ວ ແລ້ວກໍຈັ່ງວ່າກັນ ຊື້ໄມ້ຊື້ຕອກຂອກຕາມາຊ່ອຍກັນຄົນລະເລັກລະນ້ອຍ ພໍໄດ້ນີ້ແຫຼະ. ຄືເຈົ້າຕອນນີ້ອາຍຸຈັກປີເທົ່າລະ? 18. 18. ໂດຍ ອີນາງນັ້ນນີ້ບໍ່ຮູ້ ແມ່ກໍບໍ່ໄດ້ແຕ້ມຈົດໄວ້ເລີຍບໍ່ລະ ວ່າເກີດປີໃດປີຫຍັງຊີ້? ພໍ່ກັບແມ່ກໍບໍ່ໄດ້ຫຍັງໄວ້ເລີຍ. ບໍ່ຮູ້ ໝາຍຄວາມວ່າວັນກົງວັນເກີດນີ້ບໍ່ໄດ້ຮູ້ຈັກນຳເຂົາເລີຍເດ້ເນາະ? ເກີດມື້ໃດວັນຫຍັງນີ້ບໍ່ຮູ້ເລີຍບໍ່? ໂດຍ ເອົາ ແບບວ່າຄືພວກຫຼານນີ້ໄດ້ຮຽນໜັງສື ໄດ້ຮຽນຮອດ ມໍໃດ ປໍໃດຊະ? ມໍ 1. ໄດ້ຮອດ ມໍ 1. ໂດຍ ໄປຮຽນຢູ່ບ້ານດົງນີ້ເນາະ. ໂດຍ ແຕ່ວ່າທາງອີນາງນັ້ນໂຮງຮຽນບໍ່ມີບ້ານໂຕ. ບໍ່ມີ. ໂຮງຮຽນບໍ່ມີ ພີ່ນ້ອງ ໃນບ້ານນ້ອງເພິ່ນ. ເພາະມັນຍັງຢູ່ຊົນນະບົດແຮງ. ເອົ້າ ໄດ້ຫຍັງກິນເຂົ້າມື້ນີ້? ກິນໜໍ່ໄມ້ ກິນໜໍ່ໄມ້. ໄຂ່ ກິນໜໍ່ໄມ້ກັບໄຂ່ນີ້ແຫຼະເນາະ. ໂດຍ. ຄືແບບວ່າ ອັນ ໝ່ອງມາເຮັດຢູ່ເຮັດກິນນີ້ ຄືໄປເຮັດຢູ່ພຸ້ນນັ້ນລະເນາະ? ໂດຍ. ອໍ ໄປເຮັດນຳອັນກັນກັບອັນຂອງອ້າຍເຈົ້າບໍ່ ຫຼືວ່າຂອງເຈົ້າເອງນີ້? ແຕ່ກີ້ຫັ້ນອ້າຍຂ້ອຍເຮັດກິນບ່ອນນັ້ນ ບັດເມຍລາວເມືອແລ້ວກໍເຮົາອີກເຮັດກິນ. ອໍ ເມຍເມືອແລ້ວກໍມີແຕ່ວ່າ ມີແຕ່ອັນເຈົ້າເນາະ. ໂດຍ. ໝາຍຄວາມວ່າມື້ນີ້ກໍບໍ່ໄດ້ໄປໃສເນາະລະເນາະ ມື້ນີ້ເນາະ. ໂດຍ. ເພາະຝົນຕົກ. ຮູດເຂົ້າໄຮ່ເຂົ້າຫຍັງຮູດແລ້ວເບິດແລ້ວບໍ່ເຈົ້າ? ໂອ້ ບໍ່ລະ ຢູ່ເຮືອນນີ້ຮູດເຂົ້າໄຮ່ເຂົ້າຫຍັງແລ້ວເລີຍບໍ່? ຍັງ. ຄືມັນບໍ່ທັນໄດ້ແກ່. ມັນກະສຸກແລ້ວ ພໍ່ແມ່ຫາກະຮູດມື້ນີ້. ເພິ່ນໄປຮູດມື້ນີ້. ໂດຍ. ໂດຍ ອັນທັງປ່າກ້ວຍປ່າອັນນີ້ນີ້ ອັນນີ້ນີ້ມັນເພິ່ນບໍ່ຢາກຂາຍບໍ່ ສະຫຳບໍ່? ບໍ່. ໄດ້ຍິນຂ່າວວ່າງວດເມື່ອກີ້ຖືກເລກບໍ່? ໂດຍ. ງວດນີ້ຝັນຫຍັງກໍງວດນີ້? ຝັນວ່າມີຄົນມາໃຫ້ສ້ອຍທອງ. ມີຄົນມາໃຫ້ສ້ອຍທອງ? ໂດຍ. ໂອ້ ພີ່ນ້ອງເອີຍ ມັນຊິເປັນເລກຂີ້ເຂັບຊະບໍ່ລະເນາະ? ໂດຍ. ມັກເລກຫຍັງຊະບໍ່ແລງ? ຢ້ານມັກປາແກງ. ມັກປາແກງ. ໂດຍ. 3070 ເນາະ. ໂດຍ. ພີ່ນ້ອງເອີຍ ຄັນຖືກນີ້ມື້ແລງເຈີກັນ. ໂດຍ. ລຸງກໍບໍ່ໄດ້ຊື້ຫຍັງ ບໍ່ແມ່ນວ່າບໍ່ຊື້ຫຍັງດອກ ລືມເອົາມາຢູ່ໃນລົດບ່າວບຸນພຸ້ນ ພີ່ນ້ອງເອີຍ. ໂດຍ. ເຮີ້ຍ ຫຼິ້ນຂອງຫຼິ້ນລະ ເພິ່ນກິນຂະໜົມອີ່ຫຍັງ ເພິ່ນກິນໄດ້ປະນະ? ຍັງບໍ່ໄດ້ດອກດຽວນີ້ເນາະ ເພິ່ນເປັນຫວັດຢູ່ເນາະ. ໂດຍ ໂດຍ. ເອົ້າ ພີ່ນ້ອງເນາະ ມີແຕ່ວ່າລຸງສີເອີ້ນວ່າເດີນທາງໄປເຮືອນນ້ອງຫົວກ່ອນ. ມີແຕ່ວ່າຜູ້ໃດເຂົ້າມາມື້ແລງມື້ໃດຊິເອົາອັນວ່ານີ້ມາໃຫ້ນ້ອງເພິ່ນ ຊື້ມາຢູ່ລົດຫັ້ນ ບໍ່ໄດ້ເອົາມາ. ບ່າວເຜິ້ງ ເຂົາບ່າວເຜິ້ງ ບ່າວຈັນ ບ່າວຢູ່ບຸນສາລະວັນ ບ່າວຊຽງເມືອບ້ານບໍ່ມື້ນີ້? ເພິ່ນໄດ້ບອກບໍ່? ໂດຍ. ບ່າວຊຽງກໍເມືອບໍ່? ບ່າວຊຽງ ບ່າວຊຽງບໍ່ໄດ້ເມືອບໍ່? ໂດຍ ໂດຍ ມີແຕ່ວ່າລຸງກໍຍັງບໍ່ໄດ້ເມືອດອກພີ່ນ້ອງເອີຍ ເພາະວ່າເຮົາຍັງມີງານຢູ່. ມີແຕ່ວ່າຕອນແລງລຸງເຂົ້າມາໃໝ່ເດີ ໃສ່ຫຼາຍໆເດີ. ໂອ້ຍ ເຈົ້າ ເອົາ ສະບາຍດີເດີ. ໂດຍ ໂດຍ ນ້ອງເພິ່ນບໍ່ໄດ້ໄປໃສມື້ນີ້ ຫາໜໍ່ໄມ້ ຝົນຕົກຮຽບຮ້ອຍແລ້ວພີ່ນ້ອງເອີຍ. ມີແຕ່ວ່າມື້ແລງຊິເຂົ້າມາຢ້ຽມນ້ອງເພິ່ນໃໝ່ອີກເທື່ອໜຶ່ງ ມາຫາບັກຫຼ້າເພິ່ນ ເລື່ອງນີ້ແຫຼະພີ່ນ້ອງເນາະ. ເຈົ້າຂອງທີ່ເພິ່ນມາແຕ່ຫຍັງເນາະ ມາແຕ່ອັນເຮືອນດີ ກໍຊິຖາມເລື່ອງທີ່ເລື່ອງທາງເລີຍເນາະເພິ່ນເນາະ. ອັນນີ້ຂອບຄຸນ ຂອບຄຸນຫຼາຍໆ ພີ່ນ້ອງ ຢູ່ດີມີແຮງເດີ ຢ່າເຈັບຢ່າຈົນ ລ່ຳໆລວຍໆ ສຸຂະພາບພະນາໄມແຂງແຮງເນາະ. ອາຍຸໝັ້ນຂວັນຍືນເດີພີ່ນ້ອງເດີ. ສຳລັບຄລິບນີ້ໄປແລ້ວພີ່ນ້ອງ ບາຍບາຍ ສະບາຍດີເດີ.